ଆପଣମାନଙ୍କୁ ସ୍ୱାଗତ ଜଣାଉଛି ଆପଣମାନଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ DGBLS 45K को ତେବେ ବର୍ତ୍ତମାନ ଯଦି ଆପଣମାନେ ଦେଖିବେ ଯେତେ ଜଣ ବି ହିତାଧିକାରୀ ଥିଲେ ସେମାନଙ୍କର ଷ୍ଟାଟସ୍ ବର୍ତ୍ତମାନ ସମୟରେ ପ୍ରାୟତଃ ଅଧିକାଂଶରୁ ଅଧିକାଂଶ ହିତାଧିକାରୀଙ୍କର ପେମେଣ୍ଟ ଷ୍ଟାଟସ୍ ମୁଁ ଜଣେ ପରେ ଜଣେ ଦେଖେଇବି ଷ୍ଟାଟସ୍ ସକ୍ସେସ୍ ହୋଇସାରିଛି ଏବଂ ସକ୍ସେସଫୁଲି ଯାହାକି ଆପଣଙ୍କର ଟଙ୍କା ଡିଷ୍ଟର୍ବ ହୋଇସାରିଛି ଡିଷ୍ଟ୍ରିବ୍ୟୁଟ୍ ହୋଇସାରିଛି ଏବଂ ଯେଉଁଥିରେ ଆପଣମାନେ ଯଦି ଦେଖିବେ ମୁଁ ଆପଣଙ୍କୁ ଦେଖାଉଛି ଦେଖନ୍ତୁ ଯେଉଁ ସବୁ ପେଣ୍ଡିଂ ଥିଲା ସେ ଟେପ୍କୁ ଆପଣମାନଙ୍କୁ ନେଇଯିବି ଯେଉଁ ସବୁ ଷ୍ଟାଟସ୍ କି ବର୍ତ୍ତମାନ ସମୟରେ ଆପଣଙ୍କର ସକ୍ସେସ୍ ହୋଇସାରିଛି ଆପଣମାନେ ସମସ୍ତେ ଦେଖିପାରିବେ ଏଠି ଗୋଟିଏ ପରେ ଗୋଟିଏ ଦେଖନ୍ତୁ ସବୁ ଷ୍ଟାଟସ୍ ପ୍ରାୟତଃ ସକ୍ସେସ୍ ହୋଇସାରିଛି ତା ମାନେ ଯେଉଁମାନଙ୍କର ପେଣ୍ଡିଂ ଥିଲା ସେମାନଙ୍କର ସକ୍ସେସ୍ ହୋଇସାରିଛି ୱିଦିନ୍ ଆପଣଙ୍କର 2 to 3 ୱିକ୍ ମ୍ୟାକ୍ସିମମ୍ ଟୁ ମ୍ୟାକ୍ସିମମ୍ ଆପଣଙ୍କର 15 ଡେଟ୍ ମଧ୍ୟରେ ଆପଣ ସମସ୍ତେ ଟଙ୍କା ପାଇବେ କିନ୍ତୁ ୟାକୁ ନେଇ ଖୁସି ହୁଅନ୍ତୁ ନାହିଁ ଏଇଥିପାଇଁ ମୁଁ ଆପଣଙ୍କୁ କହୁଛି ଏମିତି ବି ବହୁତ ଜଣ ହିତାଧିକାରୀ ଅଛନ୍ତି ଯେଉଁମାନଙ୍କର କି ଷ୍ଟାଟସ୍ ସକ୍ସେସ୍ ହେଇ ମଧ୍ୟ ବହୁତ ସାରା ପ୍ରୋବ୍ଲେମ୍ ରହୁଛି ଏବଂ ବହୁତ ଜଣ ହିତାଧିକାରୀ ଅଛନ୍ତି ଯେଉଁମାନଙ୍କର କି ଷ୍ଟାଟସ୍ ବର୍ତ୍ତମାନ ବି ଅଣ୍ଡର ରିଭ୍ୟୁ ଅଛି ବହୁତ ହିତାଧିକାରୀ ଅଛନ୍ତି ଯେଉଁମାନଙ୍କର କି ଷ୍ଟାଟସ୍ ବର୍ତ୍ତମାନ କ୍ଲେମ୍ କରିବା ପାଇଁ ପଡ଼ିବ ମୁଁ ଗୋଟିଏ ପରେ ଗୋଟିଏ ଦେଖାଉଛି ଜନସେବା କେନ୍ଦ୍ରରୁ ସିଧାସଳଖ ଲାଇଭ୍ ଆପଣମାନେ ଜାଣିପାରିବେ ଯେଉଁମାନଙ୍କର ପ୍ରୋବ୍ଲେମ୍ ହେଇଛି କ'ଣ କରିବେ ସେ ସବୁକିଛି ଡିଟେଲ୍ସ ଇନଫର୍ମେସନ୍ ଏଇ ଚ୍ୟାନେଲ୍ରୁ ପାଇପାରିବେ ତେଣୁ ଚ୍ୟାନେଲ୍କୁ ସବସ୍କ୍ରାଇବ୍ ଲାଇକ୍ ସେୟାର କରିବାକୁ ବିଲକୁଲ ବି ଭୁଲନ୍ତୁ ନାହିଁ ପ୍ରଥମରେ ଦେଖନ୍ତୁ ଗୋଟିଏ ଷ୍ଟାଟସ୍ ମୁଁ ଆପଣମାନଙ୍କୁ ଦେଖେଇବି ଯେଉଁଥିରେ ହିତାଧିକାରୀଙ୍କର ନାଁ ସହିତ ପୁରା ଡିଟେଲ୍ସରେ ଅଛି ଆପଣ ଟିକେ କୁହନ୍ତୁ ଯେ ବର୍ତ୍ତମାନ ସମୟରେ କେମିତି କ'ଣ ସବୁ ଷ୍ଟାଟସ୍ ସୋ କରୁଛି ଷ୍ଟାଟସ୍ ପେଣ୍ଡିଂ ପ୍ରାୟତଃ ଅଣ୍ଡର ପ୍ରୋସେସ୍ରେ ରହିଛି ଆଜି ଏମାନେ ପ୍ରାୟତଃ କାଲି କରିଛନ୍ତି ବା ଦିନେ ଦୁଇ ଦିନ ଭିତରେ ସେମାନଙ୍କର ଏଇଭଳିଆ ଦେଖୁଛୁ ପୁରା ବ୍ଲାକ୍ ମୁଁ ଦେଖେଇ ଦେଉଛି ଏଠି ଦେଖନ୍ତୁ ଯେଉଁମାନେ ଗତକାଲି ବା ଦିନେ ଦୁଇ ଦିନ ମଧ୍ୟରେ ଆପ୍ଲାଏ କରିଛନ୍ତି ସେମାନଙ୍କର ଆପଣ ଯଦି ଦେଖିବେ ଏମିତି ହିଁ ଷ୍ଟାଟସ୍ ସୋ କରୁଛି ଯାହାଫଳରେ ସେମାନଙ୍କର ଟଙ୍କା ଆସିନାହିଁ ପୁରା ବ୍ଲାଙ୍କ ଦେଖନ୍ତୁ EKYC ଷ୍ଟାଟସ୍ ବ୍ଲାଙ୍କ EKYC ମୋଡ୍ ବ୍ଲାଙ୍କ ଏପ୍ରୁଭାଲ୍ ବି ଆପଣଙ୍କର ହେଇନାହିଁ ପେମେଣ୍ଟ ଷ୍ଟାଟସ୍ ବି ଆପଣ ଦେଖନ୍ତୁ ବ୍ଲାଙ୍କ ଅଛି এবং এনରୋলমেন্ট নম্বর আধার নম্বর কিছু মধ্যে আপনার ডাটা নট ফাউন্ড তা মানে পূর্বর যে কিছু দিন পূর্বর করেছেন আপনার দেখিপারে এটি দেখুন স্টাটসটা ଯାହାକି ପୂର୍ବରୁ ମାନେ ଯଦି ଆପଣ ଗୋଟିଏ ସପ୍ତାହ ପୂର୍ବରୁ କରିଛନ୍ତି ବା ଯଦି ଆପଣ 10 ଦିନ ପୂର୍ବରୁ କରିଛନ୍ତି ଇଭେନ୍ ଯଦି ଆପଣ 4-5 ଦିନ ପୂର୍ବରୁ କରିଛନ୍ତି ଏଇଠି ଆପଣମାନେ ଯଦି ଏକ୍ନୋଲେଜମେଣ୍ଟ କପି ଆପଣମାନେ ଦେଖିବେ ତାପରେ ଆପଣଙ୍କର ଯେଉଁ ଆବେଦନ ପତ୍ର ଯେଉଁଟା ଆପଣମାନେ ଆପ୍ଲାଏ କରିଥିଲେ ସେ ସଂଖ୍ୟା କ୍ଲିକ୍ କରି ଯଦି ଆପଣମାନେ ଏଠି ପେଷ୍ଟ କରୁଛନ୍ତି ତାହେଲେ ଆପଣମାନଙ୍କର ଯେଉଁ ଷ୍ଟାଟସ୍ ବର୍ତ୍ତମାନ ଦେଖନ୍ତୁ ଏଇଠି ଦେଖନ୍ତୁ ଅଣ୍ଡର ପ୍ରୋସେସ୍ EKYC କମ୍ପ୍ଲିଟ୍ ହେଇଛି फिंगरप्रिंट जो EKYC मोड मध्य आपनकर कंप्लीट किंतु एप्रूवल स्टाटस अंडर प्रोसेस एई देखंतु अर्थात एप्रूवल स्टाटस अंडर प्रोसेस माने हेउची आपनकर वर्तमान समय रे जहा कि अंडर प्रोसेस रही छि जदियो KYC आपण माने फुलफिल करि सारि छंती तथापि एप्रूवल स्टाटस अंडर प्रोसेस एई जो अंडर प्रोसेस अछि केते दिन मध्य रे आपनकर आसीबार संभावना अछि सप्ताह 2 सप्ताह भितर आसी किंतु निश्चिंत आसीबो एठी असुविधा किछि भी असुविधा नाही समस्त टंका पाउछंती ठीक अच्छे आउ किसी जनकर लिखुଛି ଫିଲ୍ଡ ଭେରିଫିକେସନ୍ ପେଣ୍ଡିଂ ମାନେ ଉପର ଷ୍ଟେପଟା देखो फिल्ड भेरिफिकेशन पेंडिंग बर्तमान मुझे आपको देखा जोटा कि आउ गोटे स्टेप अच्छे आप देखिपे हिताधिकारी मानकर मुझे पूरा लाइव विजुआल देखा और सब कही आज्ञा जे यही चैनल मध्यम सब आपको ऑथेंटिक जेन्युइन और ट्रस्टेबल इनफॉरमेशन ही आम आपको दे था नुहे जे एमती सेमती आम वीडियो करदे सीधासख जनसेवा केन्द्र आपको लाइव देखा तेणु चैनल को जो सब्सक्राइब कर रखिए ताले डेफिनेटली आपने जहाँकि सबकि अपडेट डिटेल्स पाइपर देखो ये जड़े हिताधिकारी अच्छा जहाँ आवेदन संख्या जब आम ये पेस्ट करूँ ताले आउ गोटे प्रोसेस जाके आपण माने देखि परिबे जोटा कि देखंतो फील्ड वेरिफिकेशन पेंडिंग माने तांकर EKYC कंप्लीट हेछि OTP जदि आपण देखियो EKYC मोड OTP मध्ये कंप्लीट हेछि किंतु जो आपनकर पेमेंट स्टेटस आसी नै एथि पई कारण एप्रूवल स्टेटस रे फील्ड वेरिफिकेशन पेंडिंग ता माने तांकर जहा कि वर्तमान समय रे वेरिफिकेशन हेइ नाही बा वेरिफिकेशन सरी नाही सेटा पेंडिंग अछि अच्छा जोटा वेरिफिकेशन पेंडिंग अछि सेटा कंप्लीट होला पर टंका आसी जिवो ठीक अच्छे जो मैंने भी वरीड होती जे आमर टंका आसो ना आप कौन कहे ना टंका आसबार किसी प्रॉब्लम होबो ना डेफिनेटली टंका आसो लेट होबो कोन होबो किंतु पैसा आसो समस्त टंका समस्त टंका आसो जमीती कि विभिन्न ट्रेनिंग समय रे विभिन्न व्हाट्सएप ग्रुप रे मध्य जो माने जनसेवा केन्द्र प्रतिनिधि मान रही से कह जाइए तो आपण मैंने डिटेल्स रे देखिले वर्तमान स्टाटस डिटेल्स रे आपण मैंने चेक करि परिबे निजे सचेतन रहंतु समस्त को सचेतन करंतु केही जणा हेले मध्य निजर व्यक्तिगत OTP बैंक डिटेल्स काहा को भी दियंतु नाही आ सब बेले बड़ी ऑथेंटिक जेन्युइन ट्रस्टेबल इनफॉरमेशन पई चैनल को सब्सक्राइब लाइक शेयर करंतु विदाई दियंतु एक नुआ वीडियो सहित पुणी थोड़ा आपण पाखक आसवा बंदे उत्कल जननी।